ໝາຍສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງເສັງຢູ່ຄ່າອໍ. ວັນມື້ນີ້ກໍຕົກແມ່ນຢູ່ໃນວັນທີ 26 ເດືອນທັນວາ ປີ 2025 ເຮົາຂ້າມາພົບທົບກັນໃນຕອນຂ່າວຍາມກາງຄ່ຳພ້ອມກັນຄ່າ. ຕອນຕາຄ່ຳຄືນວັນມື້ນີ້ກໍຂ້າໄດ້ຍິບເອົາຕັ້ງສາມຫົວຂໍ້ຂ່າວອັນດີສົນໃຈເສ ທີ່ມາຕາງເຖິງໃນພີ່ນ້ອງຜູ້ປັນແຮງເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ຊຶກມານເມິກຫຼໍ່ຕຶກພຽວ ຊຶກລອຍເລື່ອງ TNLA ຮອດທີ່ສະຂານສານັ້ນເສ ວາງຕຶກເປັນຫ້າວແຮງ. ຫົວຂໍ້ຂ່າວທີສອງ ປະລິກໄທລຳຕີຊາຍຍິງ ໂຮມກາມາກັນໃນລົດກາ ອັນຕຶກແລ່ນຢູ່ກາງວຽງພູເກັດ. ຫົວຂໍ້ຂ່າວທີສາມ ຊຶກເກົາກ້າງປັນຕາມຕາຍຄົນມີຕາງຜິດ ຕໍ່ໜ້າຄົນເມືອງເຈວຽງແສນຫວີໃນຄ່າອໍ. ອັນດັບສຸດເຮົາຂ້າກັນກວາດຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ຊຶກມານເມິກຫຼໍ່ຕຶກພຽວ ຊຶກລອຍເລື່ອງ TNLA ຮອດພຽວສະຂານສານັ້ນເສ ວາງຕຶກເປັນຫ້າວແຮງໃນພ້ອມກັນຄ່າ. ເມື່ອວານໃນງານຊຶກມານອັນຕຶກພຽວແປດ ຊຶກປະລອງ TNLA DPLA ແລະ PDF ໃນເຈວຽງກຽກເມ ເໜືອເສັ້ນທາງກາໃນເຂດໜອງຂຽວກຽກເມນັ້ນ ຂ້າມພົ້ນໄຫຼວານນາອາຍຄ້ານເສ ຮອດພຽວກວ່າເຖິງທີ່ ເຈີວານສະຂານສາ ຮິມກຽກເມນັ້ນເສ ໄລ່ເປັນປາງຕຶກກັນຕາງ TNLA ຫ້າວແຮງສຸດວັນເສ ຊຶກມານເອົາເຮືອບິນຕຶກຊ່ອຍໄລ່ຮູ້ໜັງໃນຄ່າອໍ. ຊຶກມານເຂົາໃນຕາເຕຊິມເອົາຄືນວຽງກຽກເມ ອັນເຂົາໄລ່ຊຸມປ່ອຍພາກກວ່ານັ້ນ ຝ່າຍໜຶ່ງກໍເອົາເຮືອບິນຕຶກປ່ອຍໝາກໃສ່ TNLA ປາກເສັ້ນທາງປັນງາຊຶກເຂົາຢູ່. ແຖມທາງໜຶ່ງກໍແຖມແຮງຊຶກ ໂທຊຶກ ຕຶກມຸ່ງໜ້າຂຶ້ນສູ່ວຽງກຽກເມ ໄວ້ຢູ່ກຳຄັກກຳຕອນ. ຍາມດຽວຮອດເຈີວານສະຂານສາ ອັນມີເໜືອເສັ້ນທາງຫຼວງຜາຍຈານວຽງ ອັນນຳພໍໄກຕາງວຽງນັ້ນເສ ຕຶກຫຼໍ່ຕຶກ TNLA ເຈີວານສະຂານສາຫ້າວແຮງໄວ້ໃນຄ່າ. ກ່ຽວດ້ວຍລອງໃນແຫຼ່ງຂ່າວພື້ນທີ່ລາດເນວ່າ ໃຊ່ແລ້ວຄ່າ ວັນທີ 25 ເດືອນສະແຕມບາ ປີ 2025 ມື້ວານໃນ ຊຶກມານເຂົ້າມາເຖິງທີ່ວານເຈີຮິມສະຂານສາ ມີໃນເຂດວານນາອາຍຄ້ານ ແລະ ວານກຽກເມເຍົາອໍ. ມື້ວານໃນໄລ່ເປັນປາງຕຶກກັນຕາງທັບຊຶກ TNLA ສຽງກອງສຽງໝາກເຂົາປັນຕາງວັນ ມື້ໃນກໍປາງຕຶກເປັນໄວ້ຢູ່ກ້ວຍ. ມື້ວານໃນເຮືອບິນເຈັດ ແລະ ເຮືອບິນ Y12 ມາປ່ອຍໝາກອຳຍອມ 30 ລູກ. ເຮືອບິນ Y12 ໃນຕຶກຢູ່ໆມາປ່ອຍໃສ່ເຮັດໃນເນ ຊ້ຳພໍຄ່ຳມີ 7 ໂມງເຄິ່ງເຍົາກໍເຮືອບິນຕຶກມາປ່ອຍໝາກໃສ່ TNLA ແທງຢູ່. ຊຶກມານໃນອັນຕຶກແຖມແຮງມາກໍມີແທງຕາງນຳ. ປອດດ້ວຍອັນຊຶກມານຕຶກຢູ່ໃນລາດໄລ່ວ່າ ໃນອຳຫຶງສັງໃນ ສ້າງເຕຊິມໄລ່ວຽງກຽກເມອຳຫ້າງລາດເນໜັງໃນ. ວານນາອາຍຄ້ານ ແລະ ວານສະຂານສາ ທີ່ອັນງາຊຶກມານ ແລະ ຊຶກປະລອງເຂົາເປັນປາງຕຶກກັນຢູ່ຍາມດຽວໃນ ທີ່ອັນໄກກັນຕາງວຽງກຽກເມ ອັນທັບຊຶກປະລອງ TNLA ກຸມກຳໄວ້ ໝອກ 6 ເຖິງ 7 ຫຼັກໃນກ້ວຍໃນຄ່າອໍ. ຊຶກມານ ແລະ ຊຶກປະລອງ TNLA ເຂົາໄລ່ເປັນປາງຕຶກກັນໃນເຈວຽງກຽກເມຫ້າວແຮງ ມີມາຄາວດັງເດືອນປາຍເຍົາ ແລະ ເຮັດໃຫ້ຄົນເມືອງວຽງກຽກເມ ເຈັມນອກວຽງໃນວຽງ ຄົນນັບຄົນ ຈຳໝອກ 10,000 ແລະ ອ່ອນກັນເງືອງປາຍເພ ປາງຕຶກກວ່າຊ່ອນຢູ່ໄວ້ຈອມອອງຕີລອດເພ ມີລອງຢາຜືດຕາເຂົ້ານ້ຳຕາງກິນ ແລະ ຢາຢາເຈີໃນຄຶກຄັກໃນຄ່າອໍ. ເມື່ອໃນວັນທີ 24 ເດືອນສະແຕມບານັ້ນກໍ ງາຊຶກມານອັນຮອດພຽວກຸມກຳໄລ່ວານນາອາຍຄ້ານນັ້ນ ມີລອງກັ້ນຈັນດຸຫຼາຍ ອ່ອນຍິງອາຍຸອຳໄປຕຽມ 18 ກໍໜຶ່ງເສ ຂ້າຕາຍແປດເສຍອຳກາ ກໍເປັນເມ ແລະ ນ້ອງຊາຍມັນ ໂຮມປະນາງເຈົ້າຈ້າງຕົນໜຶ່ງ ອັນກຶດປະລຸ່ມລາເຈົ້າເສຍນັງຈອງ ອັນອຳຢູ່ລີນັ້ນກໍ ໄດ້ຖືກຊຶກມານຍຶດຕາຍແປດໄລ່ຮູ້ໜັງໃນຄ່າອໍ. ພໍຂ້າຕອນຕາຂ່າວງາວຫົວໃນກໍ ຂ້າໄລ່ປຶງອອກມາຕີງອແລງຫຸ່ນວ່າເຂົາແຕ້ມຕາງໄວ້ມີໜັງໃນຄ່າອໍ. ສືບເຊິ່ງໃນກໍເຮົາຂ້າກັນກວາດຖອມດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ປະລິກລຳຕີຊາຍຍິງໂຮມກາມາກັນເໜືອລົດກາ ອັນຕຶກແລ່ນຢູ່ກາງວຽງພູເກັດໃນພ້ອມກັນຄ່າ. ປະລິກໄທລຶບລຳຕີຍອດຊາຍໜຸ່ມຄົນຣັດເຊຍ ແລະ ນາງຍິງໄທ ອັນຖ່າຍຄລິບວິດີໂອໂຮມກາມາກັນເໜືອລົດກາ ອັນຕຶກແລ່ນຢູ່ກາງວຽງຫຼວງພູເກັດເມືອງໄທນັ້ນໃນຄ່າອໍ. ຄລິບຊາຍຍິງໂຮມກາມາກັນເໜືອກາແລ່ນກາງວຽງພູເກັດນັ້ນ ແຜ່ເໜືອສື່ແນງສານອອນລາຍໃນວັນທີ 24 ເດືອນທັນວາ ປີ 2025 ຄາວຍາມກາງຄືນ. ເຖິງມາເມື່ອໃນວັນທີ 25 ເດືອນທັນວາ ປີ 2025 ມື້ວານໃນ ປະລິກໄທລຶບລຳແອວຫາ ໂຕຂາສອງກໍ ກວາດຕີໄລ່ຜູ້ຊາຍຄົນນັ້ນທີ່ໂຂງເຮືອບິນສຸວັນນະພູມເມືອງກຸງເທບ. ມັນຊາຍເປັນຄົນເມືອງຣັດເຊຍ ມີອາຍຸ 23 ປີ ຊື່ຮ້ອງຈອດ. ວາຍນັ້ນຂຶ້ນສືບລຳຫາໂຕນາງຍິງ ອັນເປັນຄູ່ມັນຊາຍເໜືອລົດນັ້ນ ກວາດທົ່ວບານຕີຍອບໄລ່ມານາງທີ່ພູເກັດຄືນ ໄດ້ຮູ້ວ່າມານາງເປັນຄົນເມືອງໄທ ອາຍຸມີ 42 ປີ. ຊາຍຄົນເມືອງຣັດເຊຍຍອມຮັບວ່າຄົນເໜືອລົດນັ້ນເປັນມັນຊາຍແທ້ໆ ກ້ວຍກາອຳໄລ່ໂຮມກາມາກັນແທ້ໆ ສ້າງຄອນເທັນຕາຕາງຄລິບໃນອິນສະຕາແກຣມ. ມັນຊາຍມີຄົນຕິດຕາມແສນປາຍນັ້ນກ້ວຍ. ມັນຊາຍຍາມເຮັດຄລິບຈຶ່ງໃນເສຕ່າງກວ່າສອງປອກ ປານໃນເຍົາວ່າໃນຄ່າອໍ. ນາງຍິງໄທນັ້ນກໍລາດຕີປະລິກວ່າມານາງໄດ້ຮັບຄ່າຈ້າງ 1000 ບາດ ຕາຖ່າຍຄລິບວິດີໂອຈອມຊາຍຣັດເຊຍວ່າໃນ. ຍາມດຽວປະລິກໄທກຸມຂັງໂຕຂາໄວ້ເສ ທີ່ເອົາຕາງຜິດຊາຍຣັດເຊຍນັ້ນໂດຍໝາຍມີເຮັດສ້າງລອງຮ່າງຮ້າຍຕາໃນພື້ນທີ່ກາງປາງຄົນຕາງນຳ ແລະ ຕາງຜິດປັກເປືອງຄອມພິວເຕີໃນເສ ທີ່ໃຫ້ລຸ່ມຕາຕັດສິນປັນໂທດຕາມ ວາຍຫຼັງໄດ້ຮັບໂທດຕາມເຍົາ တေລຶບອອກເມືອງໄທ ເຕອຳປັນເຂົ້າເມືອງໄທຄືນ ຕໍ່ສູ້ຕາງຊາດ ວ່າໃນຄ່ະອໍ. ນາງຍິງໄທນັ້ນກໍເຕໄດ້ຮັບໂທດຕາມຕາງຜິດໂດຍປັກເປິງ ເຮັດສ້າງລອງຮ້າຍຕາມໃນພື້ນທີ່ກາງປາງຄົນຕາງນຳ ລຸ່ມຕາເຕແຕບຕັບປັນໂທດຕາມກວ່າ ໄດ້ຮູ້ດັ່ງໃນຄ່ະ. ວຽງຫຼວງພູເກັດໃນເປັນວຽງໃຫຍ່ອັນຕິດຈັບຜັງປາງຫຼາຍວຽງຄົນຄືນ ທີ່ມີຄົນນອກເມືອງມາແອວຢ້ຽມ ຕາງມູນເຊື້ອກໍມີນຳໃນຄ່ະອໍ. ອໍຄ່ະ ຕອນດາຂ່າວງາວຫົວໃນກໍຂ້າໄດ້ປຶງອີງມາທີ່ຊຸມຂ່າວຜູ້ດອຍເຮົາເຂົາແຕ້ມຕາງໄວ້ມີດັ່ງໃນຄ່ະອໍ. ສືບເໜືອເຮົາເຂົາອັນກັນກວ່າຖ່ອມເຕີຫົວຂໍ້ຂ່າວທີ 3 ແຕ້ມຕາງໄວ້ວ່າ ສຶກເກົາກ້າງປັນຕາມຕາຍຄົນຫວຽດນາມຜິດຕໍ່ໜ້າຄົນເມືອງແສນຫວີໃນຈອມກັນຄ່ະ. ເມື່ອໃນວັນທີ 26 ເດືອນທັນວາ ປີ 2025 ຄາວຍາມກາງໃນ 7 ໂມງ ສຶກເກົາກ້າງເອົາຄົນເຊື້ອອັນເຂົາຕິງຍັບທັດທ່ອງໄວ້ວ່າມີຕາງຜິດໃຫຍ່ເຊື້ອນັ້ນ ອອກມາປັນລຽບໜີຄົນເມືອງວຽງແສນຫວີແລ້ວ ປັນໂທດຕາມຂ້າແຮມຕາຍຕໍ່ໜ້າຄົນເມືອງໃນຄ່ະອໍ. ຄົນມີຕາງຜິດອັນເຂົາເອົາອອກມາປັນລຽບວຽງນັ້ນມີເຈັດກໍ ເປັນຄົນມີຕາງຜິດເໝືອນໜັງກັ້ນຈັນດູລາຍນາງຍິງ ແລະ ຜູ້ລັກຈັກຂຸດ ຕາງຄົນເຊື້ອຫຼອກລຽນກິນເງິນເພິ່ນເຊື້ອໃນ ປືນເຜົາໃນພື້ນໂຕ ຫົວຍ່ອຍຕາງເສັງເສ ແຕບຕັດປັນໂທດຕາມຕາຍສອງກໍ ໂທດຕາມຄອກຫ້າກໍ ໄດ້ຮູ້ດັ່ງໃນຄ່ະອໍ. ຄົນເຊື້ອຍາສຶກເກົາກ້າງປັນໂທດຕາມຕາຍ ແລະ ຕາມຄອກເຈັດກໍນັ້ນ ເປັນຊາວເຄືອໝານສາມກໍ ສຶກເກົາກ້າງໜຶ່ງກໍ ແລະ ຄົນເມືອງແທ່ງສາມກໍ ຄົນພື້ນທີ່ວຽງແສນຫວີກໍໜຶ່ງ ລາດໃນດັ່ງໃນ. ປົນມາໝອກ 2-3 ວັນໃນ ໄດ້ຍິນວ່າສຶກເກົາກ້າງເຂົາເຕປັນໂທດຕາມຄົນມີຕາງຜິດ ເຕຢື້ຕາຍໃນຕໍ່ໜ້າຄົນເມືອງໃນ ເຮົາຖາມເຂົາເຕອຳເຮັດເຕ ກໍວ່າເມື່ອປົນມາໃນກາງເດືອນໃນກໍ ເຂົາເອົາເຊືອກມັດຄົນຊາຍສອງກໍເຫ ກວ່າຢື້ຕາຍແປດ ອອງທີ່ອຳມີຄົນຢູ່. ບອກໃນແຕ່ເຂົາເຮັດປ້ອຍລຽບວຽງເຕໆວ່າໆ ຄັນຄົນເມືອງກວ່າເຈັດປອກ ໜຶ່ງເຮືອນໜຶ່ງກໍໃຫ້ກວ່າດ້ວຍໃນວ່າ. ຄົນເຊື້ອອັນເຂົາເອົາມາປັນຕາງຜິດກຳໃນ ບາງເຊື້ອກໍຍາດຕາມຕາຍ ກຳພອງກໍຍາດຕາມທ່ອງ. ໄດ້ຮູ້ວ່າກ່ອນທີ່ເອົາຄົນຊາຍສອງກໍກວ່າຢື້ຕາຍນັ້ນ ສຶກເກົາກ້າງຮ້ອງເອົາຄົນເຊື້ອມີຕາງຜິດເຈັດກໍ ຕ່າງຂຶ້ນກາເສ ປັນຮອນລຽບສອດໂຕວຽງອອນຕາງ. ພາຍຫຼັງນັ້ນ ສັ່ງຮ້ອງເອົາຄົນເຊື້ອຍາດຕາມຕາຍກວ່າຢື້ຕາຍແປດ ທີ່ລອຍຊາຍທີໜຶ່ງ ໃນເອີງເມືອງຫຼີ ຮິມແດນແຄນວຽງແສນຫວີລາຊຽວໃນເຍົາ. ນາງຍິງອາຍຸ 30 ປາຍ ກໍຢູ່ໃນວຽງແສນຫວີລາດໃນວ່າ ຄົນກໍຍາດປັນຕາມຕາຍກໍໜຶ່ງໃນເປັນຊາວຄືເຂເກົາກ້າງ ມັນເປັນສຶກ ຕາງຜິດມັນແຕ່ກວ່າກັ້ນຈັນໝໍສອນລິເຂເຫ ແຮມໝໍສອນນັ້ນຕາຍນັ້ນນາ. ກຳໃນຄົນກໍເຮັດຜິດນັ້ນຍາດຕາມຕາຍເຍົາວ່າໃນ. ໄດ້ຮູ້ວ່າຄົນເຊື້ອອຳໄປຍາດຕາມຕາຍເສ ຍາດຕາມຄອກກ້ວຍນັ້ນ ອີງໂດຍຕາງຜິດໜັກຕາງຜິດເມົານັ້ນເສ ໜຶ່ງກໍແລ້ວຍາດຕາມຄອກຂັງ 12 ປີຕໍ່ເຖິງ 15 ປີ ແລະ ເງິນເຂ 6000 ຢວນຕໍ່ເຖິງ 10000 ຢວນໃນຄ່ະອໍ. ອໍຄ່ະ ຕອນດາຂ່າວງາວຫົວໃນກໍຂ້າໄດ້ປຶງອີງມາທີ່ຊຸມຂ່າວຜູ້ດອຍເຮົາເຂົາແຕ້ມຕາງໄວ້ເໝືອນກັນຄ່ະອໍ. ລື່ນສຸດມາຂອບໃຈໃຫຍ່ນຳເຖິງພີ່ນ້ອງເຂົາເຊື້ອອັນເປັນຜູ້ແຕ້ມຂ່າວ ແລະ ຜູ້ຖ່ອມຂ່າວທັງໝົດທັງເສັງ ໃຫ້ຢູ່ດີກິນຫວານ ກະເຢັນຊື່ສາໂຕໃຈສອງເປິງ ລອດເພລອດຫຼານເສກຳຄ່ະອໍ. ມາສູງຕາງເສັງຄ່ະ.